ܐܗܐ ܚܕܒܫܒܐ، ܦܝܫܐ ܝܠܗ ܩܪܝܐ ܚܕܒܫܒܐ ܕܬܠܬܐ ܕܡܪܝ ܐܠܝܐ. ܘܐܘܢܓܠܝܘܢ ܕܩܪܐ ܠܢ ܝܗܘܐ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 13، ܓܪܓܐ 24 ܗܠ 44. ܗܘ ܣܗܡܐ ܬܪܝܢܐ، ܝܢ ܩܪܐ ܠܢ ܗܘ ܣܗܡܐ ܬܪܝܢܐ ܡܢ ܐܘܢܓܠܝܘܢ ܕܡܬܝ 13. ܐܒܗ̈ܬܐ ܕܝܢ، ܐܒܗ̈ܬܐ ܕܥܕܬܐ، ܝܢܐ ܡܘܬܒܐ ܐܘܢܓܠܝܘܢ ܓܘ ܬܪܝ ܫܒܘܥ̈ܐ. ܗܘ ܫܒܘܥܐ ܕܥܒܪܗ، ܝܗܘܐ ܫܘܪܝܐ ܕܝܗ، ܫܒܘܥܐ ܕܬܪܝ ܕܐܠܝܐ، ܘܐܘܐ ܫܒܘܥܐ ܕܬܠܬܐ ܡܘܬܒܐ ܝܢܐ ܗܘ ܣܗܡܐ ܬܪܝܢܐ ܡܢܗ، ܘܐܝܬ ܠܗ ܦܝܫܐ ܚܕ ܚܘܬܡܐ ܕܐܗܐ ܩܦܠܐܘܢ ܐܚܪܢܐ. ܐܘܐ ܐܘܢܓܠܝܘܢ ܟܠܗ، 13، ܕܡܬܝ، ܒܓܠܝܐ ܝܠܗ ܩܐ ܕܝܢ ܕܐܟܝ ܕܒܝܠܦܐ ܝܘܚ ܡܢ ܡܪܢ ܝܫܘܥ ܡܫܝܚܐ ܒܓܢܗ، ܓܠܝܐ ܝܠܗ ܩܐ ܕܝܢ ܐܪܙܐ، سر، ܕܡܠܟܘܬܐ ܕܫܡܝܐ. ܡܪܢ ܒܓܠܝܐ ܝܠܗ ܩܐ ܕܝܢ ܐܗܐ ܡܢܕܝ، ܥܕܢܐ ܕܐܡܪܐ ܝܠܗ ܩܐ ܬܠܡܝ̈ܕܐ، ܐܠܘܟܘܢ ܦܝܫܬܐ ܝܠܗ ܝܗܒܠܬܐ ܩܕ ܝܕܥܝܬܘܢ ܠܗ ܐܪܙܐ، سر، ܕܡܠܟܘܬܐ ܕܫܡܝܐ. ܘܗܘ ܡܢܘܟܘܢ ܕܝܗܘܐ ܠܐܟܐ، ܝܢ ܗܘ ܡܢܘܟܘܢ ܕܝܗܘܐ ܗܕܝܪܐ ܘܫܡܝܥܐ ܝܕܥ ܠܗ ܐܗܐ ܐܘܢܓܠܝܘܢ. ܗܘ ܣܗܡܐ ܩܕܡܝܐ، ܚܕܒܫܒܐ ܕܥܒܪܗ ܗܘܡܙܡ ܠܢ، ܝܢ ܩܪܐ ܠܢ، ܗܘ ܡܬܠܐ ܕܡܪܢ ܩܡ ܝܗܒܠ ܠܗ، ܗܘ ܡܬܠܐ ܕܙܪܘܥܐ. ܕܐܟܝ ܦܠܛ ܠܗ ܠܙܪܥܐ، ܚܕ̈ܬܐ ܢܦܠ ܠܗܘܢ، ܝܢ ܒܪܙܪܥܐ ܢܦܠ ܠܗ ܐܪܒܥܐ ܫܘܦܢ̈ܐ، ܗܘܡܙܡ ܗܘܐ ܠܢ ܒܘܬ ܕܝܗ، ܘܬܡܐ ܐܡܪܐ ܝܠܗ ܩܐ ܬܠܡܝ̈ܕܐ، ܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܘܟܘܢ ܩܕ ܝܕܥܝܬܘܢ ܠܗ سر، ܐܪܙܐ ܕܡܠܟܘܬܐ ܕܫܡܝܐ. ܘܬܡܐ ܐܡܪܐ ܝܠܗ ܒܙܐ ܡܪܢ، ܡܢܝ ܕܐܝܬ ܠܗ ܢܬܝܬ̈ܐ ܩܐ ܫܡܥܐ ܫܒܘܩ ܫܡܥ. ܐܡܝܪܗ ܟܠ ܚܕ ܡܠܬܐ، ܟܠ ܕܠܐ ܦܪܡܐ ܠܗ، ܟܠ ܕܠܐ ܬܚܡܢ ܒܝܗ، ܠܐ ܦܝܫܐ ܓܠܝܬܐ ܩܐ ܕܝܗ. ܐܕܝܘܡ ܡܢܕܪܫ ܡܪܢ ܐܡܪܐ ܝܠܗ ܩܐ ܬܠܡܝ̈ܕܐ ܗܪ ܓܘ ܕܗܘ ܐܘܢܓܠܝܘܢ، ܡܢܝ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ ܫܒܘܩ ܫܡܥ. ܘܐܗܐ ܐܕܝܘܡ ܐܘܦ ܐܚܢܢ ܐܡܪܚ ܠܗ ܩܐ ܟܠܢ، ܐܕܝܘܡ ܦܬܚܚ ܠܗܘܢ ܢܬܝܬ̈ܢ ܠܡܢܕܝ ܕܡܪܢ ܡܠܘܦܐ ܝܠܗ ܩܐ ܕܝܢ. ܡܠܘܦܐ ܝܠܗ ܡܘܕܝ؟ ܡܠܘܦܐ ܝܠܗ ܩܐ ܕܝܢ ܡܠܟܘܬܐ ܕܫܡܝܐ. ܥܕܢܐ ܕܐܡܪܐ ܡܪܢ ܝܠܗ ܩܐ ܕܝܘܟܘܢ ܦܝܫܬܐ ܝܠܗ ܝܕܝܥܬܐ ܩܕ ܝܕܥܝܬܘܢ ܠܗ ܐܪܙܐ، سر، ܡܢܕܝ ܛܫܝܐ ܕܡܠܟܘܬܐ، ܡܥܢܝܘܗ ܩܐ ܕܝܘܟܘܢ ܦܝܫܬܐ ܝܠܗ ܝܗܒܠܬܐ ܩܕ ܝܕܥܝܬܘܢ ܕܐܟܝ ܡܛܝܬܘܢ ܡܠܟܘܬܐ ܕܫܡܝܐ. ܩܐ ܟܠ ܚܕ ܕܡܦܪܡܐ ܒܗܡܙܡܢ ܝܢ ܬܚܡܢ ܒܗܡܙܡܢ ܕܡܪܢ ܝܫܘܥ ܡܫܝܚܐ. ܘܐܕܝܘܡ ܝܢ ܓܘ ܕܐܗܐ ܐܘܢܓܠܝܘܢ 13، ܐܫܬܐ ܓܗ̈ܐ ܡܕܡܘܝܐ ܝܠܗ ܡܪܢ ܝܫܘܥ ܡܫܝܚܐ ܡܠܟܘܬܐ ܕܫܡܝܐ ܠܡܘܕܝ ܟܐ ܕܡܝܐ. ܘܐܕܝܘܡ ܝܗܒܠ ܠܗ ܩܐ ܕܝܢ ܡܪܢ ܚܕܟܡܐ ܡܬܠ̈ܐ ܐܚܪ̈ܢܐ ܩܕ ܐܘܦ ܙܐ ܦܪܡܝܚ ܠܗܘܢ ܘܩܪܚ ܠܗܘܢ ܘܬܚܡܢܚ ܒܝܗ ܩܕ ܗܘܐ ܠܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܗܘ ܡܬܠܐ ܕܐܡܝܪܗ ܡܪܢ ܐܕܝܘܡ ܝܗܘܐ ܗܘ ܡܬܠܐ ܕܚܛ̈ܐ ܘܙܝܙܢ̈ܐ ܝܢ ܙܝܘܢ̈ܐ. ܡܪܐ ܕܒܝܬܐ ܙܪܥ ܠܗ ܚܛ̈ܐ، ܐܬܐ ܠܗ ܕܫܡܢ، ܟܕ ܐܢܫ̈ܐ ܕܡܝܟ̈ܐ، ܫܡܥܡܘܢ ܠܕܐܗܐ ܗܡܙܡܢ، ܟܕ ܐܢܫ̈ܐ ܕܡܝܟ̈ܐ، ܘܙܪܥ ܠܗ ܙܝܘܢ̈ܐ. ܥܕܢܐ ܕܓܘܪܘܣ ܠܗ ܓܠܐ، ܦܝܫ ܠܗܘܢ ܚܙܝܐ ܐܘܦ ܙܝܘܢ̈ܐ. ܐܡܝܪܗܘܢ ܐܢܝ ܥܒܘܕ̈ܐ ܝܢ ܐܢܝ ܦܠܚ̈ܐ، ܠܐ ܝܗܘܐ ܙܪܥܐ ܛܒܐ ܙܪܥ ܠܘܟ ܓܘ ܚܩܠܘܟ، ܡܢ ܕܐܝܟܐ ܐܬܐ ܠܗܘܢ ܐܢܝ ܙܝܘܢ̈ܐ؟ ܓܘܘܒ ܠܗ ܡܪܐ ܕܒܝܬܐ ܘܐܡܝܪܗ، ܕܫܡܢ ܟܕ ܐܢܫ̈ܐ ܕܡܝܟ̈ܐ ܙܪܥ ܠܗ ܙܝܘܢ̈ܐ. ܒܫܡܥܐ ܝܬܘܢ ܐܗܐ ܚܒܪܐ ܕܐܢܫ̈ܐ ܕܡܝܟ̈ܐ، ܡܨܝܘܬܐ ܚܠܐ، ܩܕ ܐܢܫ̈ܐ ܕܡܝܟ̈ܐ ܘܐܬܐ ܠܗ ܕܫܡܢ ܙܪܥ ܠܗ ܙܝܘܢ̈ܐ. ܠܐ ܡܘܒܝܢܐ ܗܠ ܐܝܡܢ؟ ܗܠ ܥܕܢܐ ܕܓܘܪܘܣ ܠܗ. ܩܡܘ ܡܨܐ ܠܗ ܕܫܡܢ ܩܕ ܙܪܥ ܐܢܝ ܙܝܘܢ̈ܐ؟ ܡܢ ܣܒܒ ܐܢܫ̈ܐ ܝܗܘܘ ܕܡܝܟ̈ܐ. ܡܥܢܝܐ ܡܘ؟ ܡܥܢܝܐ ܒܚܙܝܐ ܝܘܬ ܡܘܕ ܬܚܡܢܝܬ̈ܐ ܐܝܬ ܠܗ ܒܝܫܐ ܩܕ ܐܬܐ ܘܙܪܥ ܓܘ ܚܝܘܬܢ ܘܐܚܢܢ ܛܠܝܥܐ. ܘܐܕܝܘܡ ܟܡܐ ܝܘܚ ܛܠܝܥܐ ܓܘ ܕܐܗܐ ܥܠܡܐ ܘܠܐ ܝܘܚ ܒܝܕܥܝܐ ܩܐ ܕܝܢ ܩܕ ܢܝܚܐ ܢܝܚܐ ܐܚܢܢ ܕܡܝܟ̈ܐ، ܙܝܘܢ̈ܐ ܦܝܫܐ ܙܪܝܥܐ ܝܢܐ ܓܘ ܚܝܘܬܢ. ܠܐ ܦܝܫ ܠܗܘܢ ܝܕܝܥܐ ܙܝܘܢ̈ܐ ܩܕ ܝܠܗ ܗܝ ܐܪܥܐ ܙܪܝܥܬܐ ܗܠ ܕܗܝ ܥܕܢܐ ܕܩܝܡ ܠܗ ܝܗܒܠܗ ܛܥܘܢܝܬ̈ܐ. ܐܘܦ ܐܚܢܢ ܒܓܢܢ ܠܐ ܝܕܥܚ ܒܓܢܢ ܩܕ ܐܝܬܠܢ ܙܝܘܢ̈ܐ ܓܘ ܚܝܘܬܢ ܗܠ ܐܝܓܗ ܕܠܐ ܚܙܚ ܠܗܘܢ ܦܘܠܚܢܐ. ܪܒܐ ܡܢܢ ܐܡܪܝ ܐܢܐ ܠܐ ܝܘܢ ܗܘܐ ܗܕܟܐ، ܐܝܢܐ ܗܘܐ ܠܝ ܗܕܟܐ. ܡܘܚܒܝ، ܗܘܐ ܠܘܟ ܗܕܟܐ ܡܢ ܣܒܒ ܛܠܝܥܐ ܝܘܬ ܗܘܐ. ܡܢ ܣܒܒ ܐܢܬ ܕܡܝܟܐ ܐܬܐ ܠܗ ܕܫܡܢ ܕܝܢ، ܐܬܐ ܠܗ ܣܛܢܐ ܙܪܥ ܠܗ ܘܐܕܝܘܡ ܚܙܝ ܐܝܟܐ ܡܛܐ ܠܘܟ. ܐܕܝܘܡ ܐܝܟܐ ܗܘܐ ܠܘܟ، ܗܘܐ ܠܘܟ ܙܝܘܢ̈ܐ، ܗܘܐ ܠܘܟ ܚܢܝܩܐ، ܗܘܐ ܠܘܟ ܦܘܠܚܢܐ ܕܥܒܕ. ܥܘܠܐ. ܬܢܐ ܦܠܚ̈ܐ ܒܐܡܪܐ ܝܢܐ ܩܐ ܡܪܐ ܕܒܝܬܐ: ܐܙܠܚ ܚܨܕܚ ܠܗܘܢ ܐܢܐ ܙܝܘܢ̈ܐ؟ ܒܐܡܪܐ ܠܐ. ܫܒܘܩܘܢ، ܩܘܡܘܢ ܐܚܬܘܢ ܓܒܘܝܐ ܙܝܘܢ̈ܐ، ܥܩܪܝܬܘܢ ܡܢܝܗܝ ܐܘܦ ܚܛ̈ܐ. ܝܥܢܝ ܐܢ ܛܒ̈ܐ ܙܐ ܦܝܫܝ. ܒܐܡܪܐ ܠܐ، ܫܒܘܩܘܢ ܗܠ ܝܘܡܐ ܕܚܨܕܐ. ܝܘܡܐ ܕܚܨܕܐ ܒܬ ܐܡܪܢ ܩܐ ܕܝܘܟܘܢ ܓܒܘܢ ܙܝܘܢ̈ܐ، ܥܒܘܕܘܢ ܕܣܝܬ̈ܐ، ܩܕ ܦܝܫܝ ܪ̈ܘܦܝܐ ܩܐ ܡܩܕܬܐ. ܐܝܢܐ ܚܛ̈ܐ ܢܒܠܘܢ ܠܕܘܟܬܐ ܕܟܦܫܬܐ ܝܢ ܐܡܒܪ، ܕܘܟܬܐ ܕܝܠܗ ܕܐܢܫ̈ܐ ܒܥܝ ܠܗܘܢ ܚܡܝ ܠܗܘܢ. ܐܘܦ ܐܟܐ ܒܚܙܝܐ ܝܘܚ ܚܕ ܡܢܕܝ ܐܚܪܢܐ ܡܢ ܐܠܗܢ ܩܕ ܝܠܗ، ܩܕ ܒܚܙܝܐ ܝܬܘܢ ܟܡܐ ܡܪܚܘܡܐ ܝܠܗ، ܐܗܐ ܟܠܗ ܥܕܢܐ ܕܝܠܗ ܦܝܫܐ ܣܒܒ ܐܝܬܢ ܚܛ̈ܐ ܕܠܐ ܥܩܪܝ ܡܢ ܙܝܘܢ̈ܐ. ܘܐܕܝܘܡ ܒܠܟܐ ܪܒܐ ܡܢܢ ܐܡܪܝ ܩܡܘ ܐܗܐ ܒܝܫܬܐ ܓܘܪܬܐ ܕܝܠܗ ܗܘܝܐ ܓܘ ܕܐܗܐ ܥܠܡܐ ܘܐܗܐ ܦܠܫܐ ܘܐܗܐ ܩܛܠܐ ܘܐܗܐ ܟܦܢܐ، ܘܐܝܟܐ ܝܠܗ ܐܠܗܐ، ܐܝܟܐ ܝܠܗ ܡܪܢ، ܩܡܘ ܠܐ ܝܠܗ ܐܬܝܐ ܦܪܩܐ؟ ܡܪܢ ܠܐ ܝܠܗ ܦܪܩܐ ܐܘܐ ܡܢܕܝ، ܘܠܐ ܝܠܗ ܒܐܬܝܐ ܘܫܩܠܐ ܩܕ ܠܐ ܥܩܪ ܚܛ̈ܐ. ܐܝܬܢ ܓܢܬ̈ܐ ܐܚܪ̈ܢܐ ܒܬ ܦܪܩܝ. ܐܦܢ ܐܕܝܐ ܕܫܡܢ ܝܠܗ ܙܪܝܥܐ ܙܝܘܢ̈ܐ. ܐܦܢ ܐܕܝܐ ܐܝܬܢ ܓܘ ܚܝܘܬܢ ܒܚܙܝܐ ܝܘܚ ܠܗ ܙܝܘܢ̈ܐ، ܥܪܩܚ ܡܢ ܕܐܘܐ ܐܬܪܐ ܠܕܐܘܐ ܐܬܪܐ، ܒܙܪܥܐ ܝܢܐ ܟܠ ܚܕ ܡܢܕܝ، ܐܝܢܐ ܒܐܡܪܐ ܝܠܗ ܩܐ ܕܝܢ ܠܐ، ܩܐ ܕܐܢܝ ܛܒ̈ܐ ܝܠܗ ܫܒܝܩܬܐ ܗܠ ܕܗܘ ܝܘܡܐ ܕܚܨܕܐ. ܝܘܡܐ ܕܚܨܕܐ ܟܠ ܚܕ ܒܬ ܫܩܠ ܚܩܘܬܗ. ܐܗܐ ܡܬܠܐ ܩܡ ܐܡܪ ܠܗ ܡܪܢ ܒܘܬ ܚܛ̈ܐ ܘܙܝܘܢ̈ܐ. ܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟ ܠܐ ܗܘܝܬ ܛܠܝܥܐ، ܗܘܝ ܗܫܝܪ. ܟܡܐ ܕܝܬ ܐܕܝܐ ܫܬܝܠܐ ܓܘ ܕܐܗܐ ܥܠܡܐ، ܟܡܐ ܕܒܚܝܐ ܝܘܬ، ܥܝܢܘܟ ܗܘܝܐ ܦܬܝܚܐ. ܕܫܡܢ ܝܠܗ ܒܟܠ دقيقة ܘܟܠ ܦܐܦܐ ܙܪܥܐ ܚܪܒܐ ܓܘ ܚܝܘܬܢ. ܐܗܐ ܗܘ ܡܬܠܐ ܡܪܢ ܡܕܘܥܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܡܢܝ ܕܐܝܬ ܠܗ ܢܬܝܬ̈ܐ ܫܒܘܩ ܫܡܥ، ܫܡܥ. ܐܘܦ ܙܐ ܒܝܗܒܐ ܝܠܗ ܡܬܠܐ ܕܚܪܕܠܐ. ܒܐܡܪܐ ܚܙܝܡܘܢ ܚܪܕܠܐ ܟܡܐ ܝܠܗ ܙܥܘܪܐ. ܐܝܢܐ ܥܕܢܐ ܦܐܫ ܙܪܝܥܐ ܘܩܐܡ ܦܐܫ ܒܘܫ ܓܘܪܐ ܡܢ ܟܠܗ ܝܪܩܘܢ̈ܐ، ܐܝܠܢܐ ܓܘܪܬܐ ܗܘܝܐ. ܝܥܢܝ ܡܪܢ ܒܐܡܪܐ ܡܘܕܝ ܝܠܗ؟ ܒܐܡܪܐ ܝܠܗ ܐܢ ܐܕܝܘܡ ܝܘܡܐ ܐܢܬ ܝܢ ܐܢܐ ܫܩܠܚ ܠܗ ܐܗܐ ܗܡܙܡܢ ܕܐܠܗܐ. ܗܡܙܡܢ ܕܐܠܗܐ، ܩܐ ܚܕܟܡܐ ܕܐܡܪ ܡܘܕܝ ܝܠܗ ܡܨܘܬܢܐ ܒܐܡܪܐ ܝܢܐ ܗܡܙܡܢ، ܗܡܙܡܢ. ܐܝܢܐ ܠܐ ܝܕܥܝ ܐܝ ܗܡܙܡܢ ܕܝܠܗ ܡܪܢ ܝܫܘܥ ܡܫܝܚܐ، ܢܙܪܥܐ ܓܘ ܠܒܘ̈ܬܐ ܕܟܠܢ، ܘܙܪܥܐ ܓܘ ܠܒܐ ܕܒܐܡܪܐ ܗܘ ܓܒܪܐ ܕܙܪܥ ܠܗ ܓܘ ܠܒܗ ܐܗܐ ܦܝܫܐ ܕܐܝܢܐ ܦܝܫܐ ܓܪܘܣܐ. ܗܕܟ ܟܐ ܫܪܝܐ ܡܠܟܘܬܐ ܕܐܠܗܐ ܒܗܡܙܡܢ ܕܐܠܗܐ ܕܡܠܦܐ ܠܗ ܡܬܠܡܕܐ ܠܗ ܩܐ ܐܢܫܐ، ܚܪܬܐ ܒܚܪܝܐ ܐܗܐ ܐܢܫܐ ܡܢ ܐܝܟ ܕܝܠܗ ܒܐܡܪܐ ܐܗܐ ܐܝܠܢܐ ܓܘܪܘܣ ܠܗ، ܐܘܦ ܛܝܪ̈ܐ ܐܬܐ ܠܗܘܢ ܥܒܕ ܠܗܘܢ ܩܢ̈ܐ ܥܠ ܦܐܘܢ̈ܗ، ܝܥܢܝ ܦܝܫ ܠܗ ܒܘܫ ܪܡܢܬܐ ܡܢ ܟܠܗ ܐܝܠܢ̈ܐ. ܗܕܟܐ ܒܐܡܪܐ ܗܘ ܐܢܫܐ ܫܪܐ ܠܗ ܚܝܘܬܗ ܘܙܪܥ ܠܗ ܗܡܙܡܢ ܕܡܪܢ. ܐܦܢ ܚܫܘܠܐ ܝܠܗ ܕܟܬܐ ܕܚܪܕܠܐ، ܒܠܟܐ ܠܐ ܡܨܐ ܕܒܚ ܠܗ ܒܐܝܕܐ. ܐܝܢܐ ܒܦܘܠܚܢܗ ܘܒܥܒܕܗ ܝܢܐ ܪܒܐ. ܒܬ ܚܙܝܬ ܠܗ ܓܢܘܟ ܚܕ ܝܘܡܐ ܡܢ ܫܡܝܐ ܗܡܙܘܡܐ ܘܪܙܐ ܕܡܠܟܘܬܐ ܦܝܫܐ ܓܠܝܐ ܩܐ ܕܝܘܟ. ܡܪܢ ܒܐܡܪܐ ܝܠܗ ܩܐ ܕܝܘܟܘܢ ܦܝܫ ܠܗ ܓܠܝܬܐ ܡܠܟܘܬܐ ܕܐܠܗܐ. ܐܘܦ ܙܐ ܡܕܡܘܝܐ ܝܠܗ ܡܪܢ ܕܗܘ ܚܡܝܪܐ ܕܒܟܬܐ ܫܩܠ ܠܗ، ܩܡ ܕܪܝܐ ܠܗ ܓܘ ܬܠܬܐ ܟܝܘܠ̈ܐ ܩܡܚܐ. ܒܐܡܪܐ ܚܕ ܕܢܟ ܚܕܟܐ ܕܚܡܝܪܐ ܩܡ ܡܚܡܝ ܠܗ ܩܠܝܫܐ. ܘܟܠܘܟܘܢ ܝܕܥܝܬܘܢ ܐܢܝ ܕܝܦܝ ܠܚܡܐ، ܗܝ ܥܕܢܐ ܕܕܪܝ ܚܕܟܐ ܚܡܝܪܐ، ܕܐܟܝ ܟܡܐ ܕܫܒܩܬ ܠܗ ܚܡܝܪܐ، ܠܝܫܐ ܦܠܛ ܓܒܐ ܓܒܐ. ܐܝܢܐ ܐܢ ܠܐ ܕܪܬ ܚܡܝܪܐ ܓܘܗ، ܗܪ ܗܘܐ ܕܡܝܟܐ ܘܪܒܐ ܙܚܡܬ ܗܘܐ ܩܕ ܦܐܫ ܝܦܝܐ. ܠܐ ܝܠܗ؟ ܐܝܢܐ ܡܪܢ ܡܘܕܝ ܝܠܗ ܒܐܡܪܐ؟ ܗܕܟܐ ܝܠܗ ܗܡܙܡܢ ܕܐܠܗܐ. ܐܢ ܗܡܙܡܢ ܕܐܠܗܐ ܩܒܠܬ ܠܗ ܝܠܗ ܐܝܟ ܕܐܗܐ ܚܡܝܪܐ، ܙܪܥܬ ܠܗ ܓܘ ܚܝܘܬܘܟ، ܚܝܘܬܘܟ ܒܚܙܝܐ ܫܘܚܠܦܐ ܓܘܗ. ܡܢ ܠܬܚܬ ܠܥܠ، ܕܐܟܝ ܕܚܡܝܪܐ ܡܚܡܐ ܠܗ. ܘܐܢ ܐܬܐ ܒܝܫܐ، ܚܙܝܬܘܢ ܠܗ ܗܘ ܠܝܫܐ، ܗܝ ܥܕܢܐ ܡܚܝ ܠܗ ܐܝܕܐ ܚܕܐ ܓܗܐ ܐܚܪܬܐ ܝܬܒ. ܐܝܢܐ ܐܢ ܫܒܩܬ ܠܗ ܒܬܪ ܚܕܟܐ ܐܚܪܬܐ، ܚܕܐ ܓܗܐ ܐܚܪܬܐ ܒܚܙܝܬ ܓܒܝܐ ܝܢ ܚܕܐ ܓܗܐ ܐܚܪܬܐ ܚܡܝܐ. ܠܐ ܝܠܗ؟ ܡܢ ܣܒܒ ܐܝܬ ܓܘܗ ܚܡܝܪܐ. ܐܘܦ ܐܚܢܢ ܐܕܝܘܡ ܝܘܡܐ ܐܢ ܝܠܗ ܚܡܝܪܐ ܕܗܡܙܡܢ ܕܡܪܢ ܓܘ ܚܝܘܬܢ، ܟܡܐ ܕܡܚܝ ܠܢ ܒܝܫܐ، ܟܡܐ ܕܡܨܠܝ ܠܢ، ܘܟܡܐ ܕܡܚܛܝ ܠܢ، ܡܢܕܪܫ ܒܬ ܩܝܡܚ ܒܐܡܪܚ ܠܐ، ܐܝܬ ܓܘܢ ܚܡܝܪܐ ܩܕܝܫܐ ܝܠܗ ܗܡܙܡܢ ܕܐܠܗܐ، ܝܕܥܚ ܡܘܕܝ ܝܠܗ ܡܠܟܘܬܐ ܕܐܠܗܐ. ܘܒܫܡܥܐ ܝܘܚ ܐܕܝܘܡ ܕܡܪܢ ܒܐܡܪܐ ܝܠܗ ܡܢܝ ܕܐܝܬ ܠܗ ܢܬܝܬ̈ܐ ܫܡܥ، ܫܒܘܩ ܫܡܥ. ܚܡܝܪܐ ܡܪܢ ܡܦܠܘܚܐ ܝܠܗ ܬܪܝ ܓܗ̈ܐ. ܐܝܟ ܐܕܝܘܡ ܩܐ ܛܒܬܐ، ܘܐܝܟ ܕܗܘ ܚܡܝܪܐ ܕܨܦܪ̈ܐ ܦܪܝܫܐ ܒܐܡܪܐ ܗܘܝܬܘܢ ܗܫܝܪ ܡܢ ܚܡܝܪܐ ܕܨܦܪ̈ܐ. ܝܥܢܝ ܐܝܬܢ ܚܡܝܪܐ ܐܚܪܢܐ ܡܘܚܒ̈ܝ، ܚܡܝܪܐ ܕܒܝܫܐ، ܒܝܫܘܬܐ ܠܐ ܕܪܚ ܠܗ ܓܘ ܚܝܘܬܢ، ܐܠܐ ܡܦܠܛܚ ܠܗ ܡܢܗ، ܡܢ ܓܘ ܚܝܘܬܢ. ܐܠܐ ܫܩܠܚ ܚܡܝܪܐ ܕܗܡܙܡܢ ܕܐܠܗܐ ܒܬ ܚܝܢ ܦܝܫܝ ܦܘܪܩܐ. ܘܡܢܕܪܫ ܡܪܢ ܒܝܗܒܐ ܝܠܗ ܗܘ ܡܬܠܐ ܐܚܪܢܐ ܕܗܘ ܓܒܪܐ ܙܠܗ ܚܙܐ ܠܗ ܓܘ ܚܕ ܚܩܠܐ ܐܝܬܢ ܚܕܐ ܚܙܝܢܬܐ ܡܛܘܫܝܬܐ. ܩܡ ܚܙܐ ܠܗ ܡܘ ܥܒܕ ܠܗ، ܩܬ ܙܒܢ ܠܗ ܐܪܐ ܙܠܗ ܡܙܘܒܢ ܠܗ ܟܠ ܡܢܕܝ ܕܐܝܬ ܠܗ. ܩܬ ܙܒܢ ܠܗ ܣܒܒ ܝܕܥ ܐܝܬܢ ܚܕ كنز، ܚܕܐ ܚܙܝܢܬܐ ܠܐܟܐ ܩܬ ܩܢܐ ܠܗ. ܒܐܡܪܐ ܝܠܗ ܗܕܟܐ ܝܠܗ ܟܠ ܚܕ ܡܢܢ ܐܢ ܝܕܥ ܠܗ ܡܠܟܘܬܐ ܕܐܠܗܐ، ܡܙܒܢ ܟܠ ܚܕ ܡܢܕܝ ܘܒܙܒܢ ܠܗ، ܒܫܩܠ ܠܗ ܐܗܐ ܚܙܝܢܬܐ ܕܝܠܗ ܛܘܡܪܬܐ ܓܘ ܕܐܗܐ ܥܠܡܐ ܕܝܠܗ ܗܡܙܡܢ ܕܐܠܗܐ. ܘܡܢܕܪܫ ܒܐܡܪܐ ܝܠܗ ܡܕܡܘܝܐ ܝܠܗ ܠܕܗܘ ܬܓܪܐ، ܠܕܗܘ تاجر، ܟܐ ܚܕܪ ܟܠܗ ܕܘܟܢ̈ܐ، ܩܬ ܡܫܟܚ ܡܘܕܝ، ܗܝ ܡܪܓܢܝܬܐ ܛܒܬܐ ܛܝܡܢܬܐ ܕܙܒܢ ܠܗ. ܗܝ ܥܕܢܐ ܕܡܫܟܚ ܠܗ ܒܐܡܪܐ ܙܒܢ ܟܠ ܡܢܕܝ ܕܐܝܬ ܠܗ ܘܙܒܢ ܠܗ ܩܢܐ ܠܗ ܣܒܒ ܐܝܐ ܝܠܗ ܗܝ ܠܝܬ ܒܘܫ ܡܪܓܢܝܬܐ ܛܝܡܢܬܐ ܓܘ ܚܝܘܬܐ ܕܟܠ ܚܕ ܓܢܣܐ ܕܒܢܝ̈ܢܫܐ ܕܐܕܝܘܡ ܝܘܡܐ ܝܠܗ ܒܘܫ ܙܘܕܐ ܡܢ ܡܠܟܘܬܐ ܕܫܡܝܐ. ܘܡܠܟܘܬܐ ܕܫܡܝܐ ܡܪܢ ܒܓܠܝܐ ܝܠܗ ܩܐ ܕܝܢ، ܒܬ ܡܛܚ ܠܗ ܒܗܡܙܡܢ ܕܝܗ. ܐܢܝ ܬܪܝ ܡܬܠ̈ܐ ܝܗܘܘ ܓܘ ܕܗܘ ܣܗܡܐ ܐܚܪܝܐ ܕܐܘܐ ܩܦܠܐܘܢ 13 ܡܪܢ ܐܡܝܪܗ، ܐܝܢܐ ܟܠܗ ܡܕܘܥܐ ܝܠܗ ܩܐ ܕܝܢ ܕܐܟܝ ܒܬ ܡܛܚ ܠܡܠܟܘܬܐ ܕܫܡܝܐ. ܘܚܪܬܐ ܡܪܢ ܓܘ ܕܗܘ ܣܗܡܐ ܐܚܪܢܐ، ܐܚܪܝܐ ܕܐܘܢܓܠܝܘܢ ܒܐܡܪܐ ܝܠܗ، ܝܠܗ ܡܠܟܘܬܐ ܕܫܡܝܐ ܡܕܡܘܝܐ ܝܠܗ ܐܝܟ ܕܗܘ ܫܒܟܐ ܕܦܝܫܬܐ ܝܠܗ ܕܪܝܐ ܓܘ ܝܡܐ، ܕܒܩ ܠܗܘܢ ܬܗܪ̈ܐ ܬܗܪ̈ܐ ܕܚܝܘܢ̈ܐ ܕܡܢ ܝܡܐ. ܗܝ ܥܕܢܐ ܦܝܫ ܠܗ ܓܪܝܫܐ ܓܪܕܐ، ܘܦܝܫ ܠܗܘܢ ܚܙܝܐ، ܒܐܡܪܐ ܐܢ ܛܒ̈ܐ، ܗܘ صياد، ܗܘ ܡܢܕܝ ܨܦܝܝ ܩܡ ܡܚܐ ܠܗ ܚܕ ܓܒܐ، ܗܘ ܐܚܪܢܐ ܩܡ ܪܦܐ ܠܗ ܠܒܕܪ، ܒܐܡܪܐ ܝܠܗ ܬܡܐ ܦܝܫ ܠܗ. ܦܘܫܩܐ ܕܐܢܝ ܡܪܢ ܝܗܒܐ ܝܠܗ، ܒܐܡܪܐ ܝܠܗ ܡܪܢ ܩܐ ܕܝܗܝ ܦܘܪܡܝ ܠܘܟܘܢ ܐܘܐ ܡܢܕܝ؟ ܩܪܝܬܘܢ ܠܗ ܓܘ ܐܘܢܓܠܝܘܢ 13. ܒܐܡܪܐ ܝܠܗ ܦܘܪܡܝ ܠܘܟܘܢ ܐܗܐ ܡܢܕܝ ܥܕܢܐ ܕܝܗܝ ܒܐܡܪܐ ܝܢܐ ܗܐ. ܐܘܦ ܐܕܝܘܡ ܝܘܡܐ ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܪܐܙܐ ܕܡܠܟܘܬܐ ܕܫܡܝܐ ܝܠܗ ܐܗܐ. ܡܪܢ ܒܐܡܪܐ ܝܠܗ ܚܙܝ، ܐܢܬ ܝܘܬ ܫܬܝܠܐ ܓܘ ܕܐܗܐ ܥܠܡܐ. ܓܘ ܕܐܗܐ ܥܠܡܐ ܐܝܬ ܠܘܟ ܬܪܝ ܡܢܕܝܢ̈ܐ. ܒܚܐܪܘܬܐ ܕܓܢܘܟ. ܐܢܬ ܒܬ ܥܒܕܬ ܗܝ ܐܪܥܐ ܛܒܬܐ، ܐܢܬ ܒܬ ܩܒܠܬ ܠܗ ܗܝ ܗܡܙܡܢ. ܐܝܬ ܗܡܙܡܢ ܕܝܝ ܡܡܛܝܐ ܠܘܟ ܠܡܠܟܘܬܐ، ܘܐܝܬ ܐܢ ܕܝܘܬ ܛܠܝܐ، ܘܐܢ ܕܝܘܬ ܕܡܝܟܐ، ܘܐܢ ܕܝܘܬ ܐܢܬ ܐܕܝܘܡ ܝܘܡܐ ܐܝܕܬܘܟ ܫܦܝܠܐ ܘܐܩܠܬܘܟ ܫܘܪܫܝܐ، ܩܬ ܚܕܪܬ ܒܫܪܪܐ ܕܝܠܗ ܡܪܢ ܝܫܘܥ ܡܫܝܚܐ، ܗܘܝ ܗܫܝܪ، ܐܝܢܐ ܙܪܝܥܐ. ܠܐ ܡܢ ܩܐ ܕܐܢܝ ܕܝܢܐ ܕܡܝܟܐ ܠܐ ܐܚܟܝ ܝܢܐ. ܩܐ ܕܐܢܝ ܕܝܢܐ ܕܡܝܟܐ ܠܐ ܐܚܟܝ ܗܕܟ ܙܪܝܥܐ. ܝܠܗ ܙܪܝܥܐ ܒܝܫܐ. ܙܪܝܥܐ ܬܡܒܠܘܬܐ ܘܙܪܝܥܐ ܪܚܩܬܐ ܘܙܪܝܥܐ ܟܬܘ̈ܐ ܘܙܪܝܥܐ ܓܘ ܚܝܘܬܐ، ܐܝܟ ܕܐܢܝ ܙܝܘܢ̈ܐ ܝܢܐ ܩܝܡܐ ܓܘ ܚܝܘܬܐ ܕܗܘ ܐܢܫܐ. ܐܕܝܘܡ ܣܢܝܩܐ ܝܠܗ ܗܘ ܐܢܫܐ ܦܪܡܝ ܠܗ ܐܝ ܗܡܙܡܢ. ܘܐܕܝܘܡ ܚܬܡܢ ܠܗ ܐܝ ܗܡܙܡܢ ܕܝܝ ܒܕܐܗܐ. ܡܪܢ ܬܪܝ ܓܗ̈ܐ ܐܡܝܪܗ ܡܢܝ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ ܫܒܘܩ ܫܡܥ. ܐܘܦ ܐܕܝܘܡ ܝܘܡܐ ܝܘܚ ܟܠܝܐ ܠܐܟܐ ܡܫܚܘܕܐ ܒܗܡܙܡܢ ܕܡܪܢ. ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܡܢܝ ܡܢܘܟܘܢ ܕܝܢܐ ܢܬܝܬ̈ܐ ܕܒܝܪ̈ܐ، ܐܕܝܘܡ ܦܬܚ ܠܗܘܢ ܠܗܡܙܡܢ ܕܐܠܗܐ، ܣܒܒ ܒܬ ܐܬܐ ܝܘܡܐ ܚܨܕܐ، ܙܝܘܢ̈ܐ ܦܝܫܝ ܐܣܝܪ̈ܐ، ܡܪܘܦܝܐ ܩܐ ܝܘܩܕܢܐ، ܘܚܛ̈ܐ ܒܬ ܦܝܫܝ ܢܘܒܠܐ ܠܐܡܒܪ̈ܐ. ܡܥܢܝܐ ܒܐܡܪܐ ܐܢ ܛܒ̈ܐ ܫܡܥܝ ܠܗܡܙܡܢ، ܚܝ̈ܐ ܝܠܗ ܓܘ ܡܠܟܘܬܐ، ܘܐܢܝ ܕܝܢܐ ܛܠܝܐ، ܐܢܝ ܕܝܢܐ ܕܡܝܟܐ، ܐܢܝ ܕܝܢܐ ܪܚܩܐ، ܐܢܝ ܪܝܕܢ ܗܙܪܢ ܝܢܐ ܐܣܝܪ̈ܐ ܘܝܕܥܝ ܡܢܝ ܝܢܐ ܩܐ ܝܘܩܕܢܐ. ܡܪܝܐ ܒܪܟ ܩܐ ܟܠܘܟܘܢ، ܡܪܝܐ ܙܪܥ ܠܗ ܗܡܙܡܢ ܕܐܠܗܐ ܓܘ ܠܒܢ ܐܕܝܘܡ ܝܘܡܐ، ܡܪܝܐ ܦܬܚ ܠܗܘܢ ܢܬܝܬ̈ܢ ܘܚܝܠܢ ܩܬ ܦܪܡܚ ܠܗ ܗܡܙܡܢ ܕܐܠܗܐ، ܘܗܘܚ ܚܝܠܢ̈ܐ ܒܝܗ، ܘܗܘܐ ܠܢ ܥܘܡܩܐ ܓܘ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ. ܡܪܝܐ ܒܪܟ ܩܐ ܟܠܘܟܘܢ، ܐܠܗܐ ܡܚܕܐ ܠܘܟܘܢ.